ມີໃຜເຄີຍກິນໝາກນີ້ບໍ່ ພີ່ FC? ມາເດີ ມາເດີ ກິນນຳສາວເກັດແກ້ວເນາະ. ດຽວມື້ນີ້ສາວເກັດແກ້ວຈະພາທຸກຄົນກິນ. ສະບາຍດີ ສະຫວັດດີຄ່ະ ພີ່ FC ຝັ່ງໄທ ແລ້ວກໍຝັ່ງລາວ. ຍິນດີຕ້ອນຮັບເຂົ້າສູ່ຊ່ອງເກັດແກ້ວສາວລາວ ເຊັ່ນເກົ່າເຊັ່ນເຄີຍອີກແລ້ວ. ມື້ນີ້ສາວເກັດແກ້ວມີ ບໍ່ແມ່ນມີ ຂໍອະໄພເນາະ ຈະພາພີ່ FC ມາກິນສົ້ມເນາະ. ກິນສົ້ມ ນັ້ນກໍຄືເປັນສົ້ມໝາກແງວເນາະ. ທາງບ້ານສາວເກັດແກ້ວເພິ່ນກໍຈະເອີ້ນວ່າໝາກແງວບໍ່ເນາະ ຕາບັນແລ້ວ. ແລະທາງບ້ານພີ່ FC ເດ ເຂົາຈະເອີ້ນໝາກຫຍັງເນາະ? ເຂົາຈະຮຽກວ່າໝາກອະໄລ? ແຕ່ບ້ານສາວເກັດແກ້ວເອີ້ນໝາກແງວ ໝາກແງວປ່າເນາະ ທີ່ວ່າຢູ່ໃນພູໃນປ່າໃນດົງນັ້ນເອງເນາະ ທີ່ວ່າ ອັນນີ້ກະນ້ອງສາວເນາະ ນ້ອງສາວເກັດແກ້ວເອົາມາແຕ່ບ້ານ ແຕ່ວ່າມື້ທີ່ນ້ອງສາວເພິ່ນຢູ່ ສາວເກັດແກ້ວກໍບໍ່ມີເວລາຊວນນ້ອງສາວຕັດຄລິບນຳເນາະ ແລ້ວກໍບໍ່ໄດ້ຖ່າຍຄລິບ. ແຕ່ມື້ນີ້ມີເວລາກໍເລີຍແບບຈະມາພາພີ່ FC ມາກິນສົ້ມນຳກັນເນາະ. ດຽວມາ ມາ ມາ ດຽວເຮົາຈະພາກັນປຸງແຕ່ງເລີຍເນາະ ວ່າຈະກິນແນວໃດນັ້ນເອງເນາະ ພີ່ FC. ເນາະ ພີ່ FC ບັດນີ້ກະເຮົາກໍຈະມາແກະເປືອກມັນອອກເນາະ ແກະເປືອກມັນອອກເນາະ. ເປືອກມັນກໍຈະໜານິດໜຶ່ງໃດ໋. ມີໃຜເຄີຍກິນແລ້ວບໍ່ ພີ່ FC? ແກະເອົານີ້ເນາະ. ຈະແກະອອກມາຈາກມັນ ສາວແກ້ວກໍບໍ່ມີ ກໍເລີຍເຮັດຄລິບຄົນດຽວ ຖ້າມີໝູ່ມາກິນສົ້ມນຳກໍຄືຊິດີເນາະ. ກິນຫຼາຍບໍ່ໄດ້ເດີ ໂອ້ ພີ່ FC ຕອນນີ້ກໍໄດ້ຫຼາຍເຕີບແລ້ວເດ້ ສາວແກ້ວກໍແກະມາດົນແລ້ວ ໜ້າຈະກິນໄດ້ລະບໍ່ ດຽວເນາະ ຊິກິນຫຼາຍກໍບໍ່ໄດ້ອີກເດ້ ພີ່ FC. ອັນນີ້ກໍຄືແບບບັນຍາກາດຄືຝົນຊິຕົກນີ້ແຫຼະ. ມີໃຜເຄີຍກິນແດ່ບໍ່ ພີ່ FC? ໜ້າຈະພໍແລ້ວເນາະ ມັນສັກແກ້ວເບິດຄົນດຽວ. ສ່ວນເຄື່ອງປຸງກໍຈະມີປາແດກ ຫຼືວ່າປາຮ້າ ນ້ຳປາຮ້າຕົ້ມສຸກ ສູດອະລ່ອຍ ກໍພິກປົ່ນ ນີ້ກໍຈະເປັນຜົງຊູລົດ ນ້ຳຕານ ແລ້ວກໍເກືອ. ແຄ່ນີ້ກໍກິນໄດ້ແລ້ວເນາະ. ດຽວເຮົາຈະມາທຳພິທີປຸງເລີຍ. ໄປຊ້ອນ ນີ້ ໃສ່ຫຼາຍ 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 ໃສ່ຫຼາຍ. ສາວເກັດແກ້ວກໍແບບຢູ່ຄົນດຽວ ແລ້ວກໍແບບບໍ່ມີຄົນຈັບກ້ອງໃຫ້ເນາະ ກໍເລີຍແບບສາວເກັດແກ້ວຖ່າຍເອງ ກໍອາດຈະແບບພາບກໍອາດຈະບໍ່ແຈ້ງ ຫຼືວ່າບໍ່ຊັດເນາະ ພີ່ FC ເນາະ. ເຮົາກໍທຳການໂຄລົນໂຄລົນເລີຍເດີ. ຈະໄດ້ປະມານນີ້ ທຳການຊິມລົດຊາດ. ມີໃຜຢາກກິນຝີມືສາວລາວບໍ່? ຫາແຟນເປັນຄົນໄທເນາະ ດຽວສາວລາວຈະໄປ ຖ້າມີແຟນເປັນຄົນໄທກໍຈະແບບ ຈະແຕ່ງໃຫ້ກິນເນາະ ຄືແບບປຸງທີດຽວເສັດເລີຍ ອະລ່ອຍ ອະລ່ອຍໄມ່ອະລ່ອຍໃຫ້ຮູ້ເລື່ອງ. ດຽວພີ່ FC ເຮົາຈະມາກິນນຳກັນເນາະ ອັນນີ້ເນາະ ສາວເກັດແກ້ວແລ້ວ ແລ້ວກໍຈະປະມານນີ້ເນາະ. ຖາມວ່າກືນໄດ້ບໍ່ ມັນຈະເປັນແກ່ນໜ່ວຍນ້ອຍໆເນາະ. ຖ້າວ່າໃຜທີ່ວ່າຖະໜັດກືນທັງແບບເປັນໜ່ວຍກໍໄດ້ ຫຼືວ່າໃຜທີ່ແບບວ່າຢາກແບບ ຂໍອະນຸຍາດເນາະ ກິນແລ້ວກໍເອົາອອກກໍໄດ້ເນາະ. ຖ້າແບບກິນກືນເຂົ້າໄປແລ້ວກໍຈະແບບອຶຍາກນັ້ນເອງເນາະ. ຂໍອະນຸຍາດພີ່ FC ສາວເກັດແກ້ວກໍກິນຢູ່ເນາະ ແຕ່ວ່າຈະຍາກນິດໜຶ່ງເນາະ ແບບບໍ່ເຄີຍໄດ໋ພີ່ FC. ສາວເກັດແກ້ວຈະລອງເບິ່ງເນາະ ວັນນີ້ຈະເປັນຈັ່ງໃດ. ອະລ່ອຍ ແຊບ ນົວ. ບ້ານພີ່ FC ເດ້ ເຂົາເອີ້ນວ່າໝາກຫຍັງເນາະ? ສາວເກັດແກ້ວທັນໄດ້ເຫັນໝົດຍັງບັກຫຼາຍໆເນາະ ນ້ອງສາວເຮົາເອົາມາໃຫ້ເຕັມກະສອບເຕັມເປົາເລີຍ. ກໍແຊບເນາະພີ່ FC ມາເດີ ມາເດີ ກິນນຳສາວເກັດແກ້ວ. ກິນໄປກິນມາກໍລືມຮອດເອີ້ນພີ່ FC ເນາະ ມົວແຕ່ກິນຢູ່. ສາວເກັດແກ້ວລືມບອກ ໝາກອັນນີ້ເນາະ ມັນຈະມີຕົວກົກຫວານ ແລະກໍບໍ່ຫວານແດ່ເນາະ ມີກົກຫວານ ແລະກໍບໍ່ຫວານ. ຖ້າວ່າກົກຕົວໃດຫວານບໍ່ກິນກໍໄດ້ເນາະ ເພາະມັນຫວານຢູ່ແລ້ວເນາະ. ເອົາກົກທີ່ວ່າສົ້ມແດ່ ທີ່ວ່າຈະເອົາມາກິນແບບນີ້ເນາະ. ອະລ່ອຍ. ອອກຕົວໃດໃຫຍ່ແບບກືນໄມ່ລົງ. ອະລ່ອຍ ແຕ່ຕອນນີ້ເລີ່ມເຜັດລະ. ງາມກໍລືມເອົາມາ ຕອນນີ້ຢູ່ຫຼັງບ້ານ. ຄືສາວເກັດແກ້ວບອກ ຕົວໃດແກ່ນທີ່ວ່າມັນໃຫຍ່ໆເນາະ ສາວເກັດແກ້ວກໍບໍ່ໄດ້ກືນ ຕົວໃດແກ່ນທີ່ມັນນ້ອຍໆ ສາວເກັດແກ້ວກໍກືນເນາະ ພີ່ FC. ເຜັດ ຂະໜາດບໍ່ໄດ້ໃສ່ພິກຫຼາຍເນາະ ບໍ່ໃສ່ໝາກເຜັດຫຼາຍນະ ຍັງເຜັດແລ້ວ ຖ້າໃສ່ຫຼາຍ ທຳໃດ. ສຳລັບມື້ນີ້ເນາະ ກໍຂໍຂອບໃຈເນາະ ພີ່ FC ທີ່ວ່າຮັບຊົມແລ້ວກໍຕິດຕາມສາວເກັດແກ້ວມາຕະຫຼອດເນາະ. ຖ້າວ່າ FC ຄົນໃດຢາກກິນນະ ສາວເກັດແກ້ວຈະໄປຊອກຝາກມາໃຫ້ເນີ. ແລ້ວກໍແບບຝາກເປັນກຳລັງໃຈໃຫ້ສາວລາວດ້ວຍເນາະ ພີ່ໆ FC ຝັ່ງໄທ ແລ້ວກໍຝັ່ງລາວນັ້ນເອງເນາະ ຫຼືວ່າຕ່າງປະເທດເນາະ. ສຳລັບມື້ນີ້ສາວເກັດແກ້ວກໍຈະໄດ້ຂໍລາໄປກ່ອນເນາະ ພີ່ FC ເນາະ ໄວ້ເຈີກັນຄລິບໜ້າເນາະ. ກິນສົ້ມກໍອີ່ມແລ້ວເນາະ ແຕ່ວ່າ ຕອນນີ້ເຜັດແຮງ ພີ່ FC ຊອກນ້ຳບໍ່ເຫັນ ເພາະບໍ່ໄດ້ເອົານ້ຳມາເນາະ. ດຽວສາວເກັດແກ້ວຈະຂໍຕົວໄປກິນນ້ຳກ່ອນ ຄືຕອນນີ້ແບບ ປາກເລີ່ມແດງ ໜ້າກະເລີ່ມແບບ ໜ້າຈະເຂົ້າໃຈເນາະ ການເຜັດນັ້ນເອງ. ບາຍບາຍ ເຈີກັນຄລິບໜ້າຈ້າ.